ເອົາຕາມໜ້າດິນແລ້ວເນາະ. ແມ່ນແລ້ວ ຕາມໜ້າດິນ ມັນຊິຕ່ຳກໍຢ່າມັນຫັ້ນນະ. ມັນຊິຕ່ຳຊິສູງກໍຢ່າມັນ ເອົາມັນຕາມໜ້າດິນໄປເລີຍ. ເຫັນຂີ້ບາຕີນມັນກໍເຂີນໄດ໋ ອັນນີ້ ມີແຕ່ເອົາລົງຕາມໜ້າດິນເລີຍ. ຕີນເຂີນນະບັດນັ້ນ ຫຼືວ່າເຂົາຊິເອົາເຮັດໃສ່ລະດັບກັບເຫຼັກນະ ບໍ່ຈັກແຫຼະ ເຫຼັກໃນເສົາຫັ້ນນະ. ເພາະຄັນບໍ່ເຮັດໃສ່ກັບລະດັບກັບເຫຼັກນະ ບັດຊິບໍ່ມີໂຕຈ້ອງໂຕດຶງບາດນີ້. ເສົາປູນຊິເປັນແນວນີ້ຕິ? ໜ້າຊິແມ່ນບໍ່? ເສົາປູນຊິເປັນແນວນີ້ໄດ໋. ເຂົາເຈົ້າຊິເອົາລວດມາມັດບໍ່? ດຽວຈະໄປຖາມຊ່າງກ່ອນ. ນີ້ນະ ນີ້ແມ່ນຄວາມເຮົາອີ່ຫຼີນີ້ ນີ້ ເພາະມັນຕ້ອງໃຊ້ແບບນີ້ນີ້. ຫາໝາກຈັບກໍຊິໃສ່ນີ້ ນີ້ເດ້ ໃສ່ຕົວດຽວກັນ ແລ້ວກໍທົບເຫຼັກນີ້ເຂົ້າຄືເກົ່າ. ເຫຼັກກໍທົບແຕ່ຕົວນ້ອຍບໍ່ຈັກ ທົບແຕ່ຕົວນີ້ໄດ້ ຕົວນີ້ຊິທົບໄດ້ຢູ່ບໍ່ນີ້? ແລະແລ້ວພີ່ນ້ອງເອີຍ ບາດນີ້ເນາະ ຫົວຂຶ້ນ. ລຸງ ສະບາຍດີ ເດີ ປາກ່ອນອັນນັ້ນນະ. ສະບາຍດີປ້າລຸງເລັວໆ ປາກ່ອນ ອັນຕາລາແມ່ນນະ. ສະບາຍດີ ສະຫວັດດີພໍ່ແມ່ພີ່ນ້ອງ FC ທີ່ຮັກແພງເບິດສູ່ຜູ້ສູ່ຄົນ ເບິດສູ່ໝ່ອງສູ່ບ່ອນເດີພີ່ນ້ອງເດີ. ຍິນດີຕ້ອນຮັບເຂົ້າສູ່ຊ່ອງຢູທູບ ບ່າວລາວພາເພີນເນາະ. ຄືເກົ່າຄືເດີມ ເພີ່ມເຕີມກໍມາອັບເດດເບິ່ງຊ່າງເຮັດຮົ້ວຫັ້ນແຫຼະພີ່ນ້ອງເອີຍເນາະ. ທີ່ບ້ານນ້ອງໂອຄືເກົ່າ ຍັງບໍ່ທັນມາຢູ່ ອັນນັ້ນກໍດີ ຍັງບໍ່ທັນມາເດີ ວ່າໄປກ່ຽວເຂົ້າ ໄປດຳນາ ເວົ້າໄປຮອດກ່ຽວເຂົ້າ ວ່າໄປດຳນາຮັບຈ້າງວ່າຊັ້ນ. ຈະໄປດຳນາຮັບຈ້າງບໍ່ ຫຼືໄປດຳນາຫຍັງ ເຮົາກໍບໍ່ຮູ້ຄືກັນເນາະ. ອັນນີ້ກໍດີ ໄປຊ່ອຍໝູ່ຊ່ອຍຄູ່ບໍ່ ຫຼືວ່າຈັ່ງໃດ ອັນນີ້ກໍຍັງບໍ່ຮູ້ ແຕ່ໂທບອກແລ້ວວ່າໃຫ້ມາເນາະ ໃຫ້ມາ. ເຂົ້າມາກໍຊ່າງກໍຍັງບໍ່ທັນໄດ້ເທດອກພີ່ນ້ອງເອີຍ ບໍ່ທັນໄດ້ເທຄານນັ້ນປະຕູ ແຕ່ວ່າໃສ່ຕາໜ່າງບາດນີ້ເນາະ ບໍ່ທັນໄດ້ເທ ແຕ່ວ່າໃສ່ຕາໜ່າງ. ໃສ່ເອົາເດີ ເກີບເຈົ້າຫັ້ນເດີ. ຕາໜ່າງກໍບໍ່ພໍ ຕາຂ່າຍວ່າຊັ້ນ ຕາຂ່າຍໄມ່ພໍ ເປັນໄປໄດ້ຢ່າງໃດບໍ່ພໍ? ອ້າວ ສະບາຍດີ. ໄປທາງໃດມາກໍມື້ນີ້ນະ? ຫາກະເຂົ້າມານີ້ແຫຼະ ມີວຽກເລັກນ້ອຍ. ມື້ເຊົ້າຄືວ່າເຫັນເຂົ້າໄປທາງເຊໂນບໍ່? ແມ່ນໆ ເມືອບ້ານອີກ ໄປເອົາເຄື່ອງໃຫ້ນ້ອງແຕ່. ໄປເອົາເຄື່ອງຢູ່ສະຫວັນແຫຼະ ໄປສະຫວັນແຫຼະ ບໍ່ມີເຄື່ອງແຫຼະ ທີນີ້ເຄື່ອງມາສົ່ງຮອດເຮືອນນ້ອງແຕ່ ມາບໍ່ເຫັນນ້ອງແຕ່ແລ້ວ ເພິ່ນກໍກັບໄປສົ່ງເຂົາຢູ່ບ້ານເຄື່ອງ. ເອົ້າ ແລ້ວຂ້ອຍກໍແກ່ມາສົ່ງນ້ອງແຕ່ອີກ. ໂອ້ ເຂົາມາສົ່ງຮອດເຮືອນເລີຍ. ແມ່ນ. ຄືແນ່ນອນແທ້ເນາະ ບໍລິສັດ. ຄັກຢູ່ເນາະ. ສະດວກສະບາຍເດ້. ມາບໍ່ເຈີຄົນອີກ. ມາບໍ່ເຈີຄົນ. ຫອບກັບຄືນອີກ. ຫອບເມືອກາງກຸງສີພຸ້ນແຫຼະ ເພາະວ່າທາງແມ່ລາວເອົາເບີຂ້ອຍໃສ່ນຳເດ້. ຖ້າບໍ່ມີເບີຂ້ອຍ ຈັກຄົນຊິໄປຖິ້ມທາງໃດແຫຼະ. ໃຊ້ເຄື່ອງນະ ມາໃຫ້ຂ້ອຍເບິ່ງນຳດູຫະ. ເອົາໃຫ້ນ້ອງເພິ່ນເລີຍໄດ໋. ເອີ ເຂົາໄປເບິດແລ້ວບໍ່? ເອົາໃຫ້ຕອນ 2 ໂມງ 2 ໂມງ. ອໍໆ ເອົ້າ ຄືສູງແນວນີ້ເນາະ. ໂອ້ ພື້ນເນາະ ເປັນນຳພື້ນ. ພື້ນມັນຕ່ຳ. ສີ່ຮາວ. ສ້າງເຈບໍ່? ຂອງງົວສ້າງເຈບໍ່? ອໍ ນະຮະ ກະເບິດມ້ວນໜຶ່ງເນາະ ນະ ໝາກຈັບ. ເປັນໄດສະ ຄືໄດ້ຄ້ຳໂຕນີ້ ມັນອັນນ່າບໍ່? ມັນກົງບໍ່? ໂຕໃດ? ອໍ ຢ້ານເສົາຫັກ. ເປັນຫຍັງມັນຈັ່ງຊິຫັກ? ເອີ ດຶງແລ້ວຢ້ານຫັກ ມັນກໍບໍ່ແໜ້ນປານນັ້ນເດ້. 30 60 ເນາະ ລວດໜາໝາກຈັບ ຕົວະອີກແລ້ວ ໄອ້ພວກນີ້ ວ່າລະຮອດ 100. ມັນກະແມ່ນແລ້ວ ມັນລາຄາມັນບໍ່ຮອດສອງເດ້. ປານນີ້ວ່າໄດ້ຖືກ ໄດ້ຖືກຕິ. ເອີ ພວກນີ້ຄືໄດ້ກິນຄືຖືກຄືເນາະ. ມັນກໍບໍ່ ມັນບໍ່ເຂົ້າໃຈເຮົາບໍ່ໄດ້ເນາະ ເພາະວ່າ 100 ແມັດ ກໍບໍ່ພໍຄືເກົ່າບາດນີ້. ເຮົາຕ້ອງຊື້ແບບ ມັນກໍຕ້ອງໄດ້ຊື້ມາເພີ່ມອີກ ເພາະທາງນັ້ນບໍ່ໄດ້ໃສ່ຊ້ຳເດ້ນີ້ ທາງໜ້າເນາະ. ເອົາໜາໝາກຈັບນີ້ ລວດໜາໝາກຈັບນີ້ຊິພໍແຕ່ຂ້າງນີ້ ຊິພໍແຕ່ສອງດ້ານນີ້ ໄດ້ແຕ່ສີ່ຮາວນະ ວ່າແລ້ວກໍໄດ້ສີ່ຊັ້ນ. ເອົາແຕ່ຊານນະພໍເບິດ ສາມຮາວນະພໍ ໜາໝາກຈັບ. ບໍ່ໄດ້ແລ້ວ ສາມຕ້ອງໃສ່ສີ່. ສີ່ນະບໍ່ພໍ ຕ້ອງມາເພີ່ມອີກໂຄ້ງໜຶ່ງ. ນີ້ເດ້ ມັນກໍຊິຍາກລະບາດນີ້ ການເຮັດຮົ້ວແຫຼະ ຟືນນີ້ ໄມ້ນີ້ ຢູ່ນອກນະ ຍາກຄົນເກັບອີກລະບາດນີ້ ຄົນເກັບກໍເກັບຍາກແດ່ຈັກໜ້ອຍຊ້ຳ ມັນແຮ່ງຍາກເຂົ້າໄປອີກລະບາດນີ້. ມາຢູ່ນອກແບບນີ້ມັນແຮ່ງຍາກລະບາດນີ້. ເຮົາສ້າງຂອງມັນ ບໍ່ຖືກເນາະ ມັນບາງແລ້ວມັນກໍບໍ່ຖືກກັບອັນຮ່ອງລວດນີ້ນະ ມັນຕ້ອງໄດ້ດຶງໃສ່ອີກ. ກໍຄືໂຕນີ້ບັດບໍ່ເຖິງ ໂຕເທິງຫັ້ນ. ມັນຫາງານໃຫ້ເດ້ ຢ້ານບໍ່ມີງານເຮັດ ມັນບໍ່ມີວຽກເຮັດ. ຈັກຊິມາຈັກໂມງເດີ ໝໍນະ ຄະດີບາດນີ້. ໜາໝາກຈັບນີ້ກໍຊິໄດ້ອີກປະມານໂຄ້ງໜຶ່ງ ມາໃສ່ຂ້າງໜ້າ. ເບິ່ງຄືມັນຊິບໍ່ໜັກປານໃດດອກ ປະຕູເບິ່ງ. ແຮງໜັກແຮງດີບໍ່? ຮະ? ແຮງໜັກແຮງດີ. ດີແທ້ໆ ເວລາມັນລົມມັນຫຍັງແລ້ວມັນຂຶ້ນບໍ່ໄດ້. ກະເທປູນກອບໄດ້. ແຮງໜັກແຮງດີແລ້ວປະຕູ. ແມ່ນບໍ່? ໂອ້ ເຫຼັກດັງໝົດແລ້ວ. ເຮືອນກໍຄືວ່າໜັກ ມັນຄືຍັງດັງ. ໃສ່ໄຟທ້າຍບໍ່? ບໍ່ໄດ້ໃສ່ໄດ້ ມີແຕ່ເຫຼັກເບິດ. ເຊີນບໍ່ເຕັມ ເຊີນແຕ່ສອງຂ້າງເລີຍ. ເຊີນບໍ່ເຕັມສີ່ດ້ານ ສ່ວນຫຼາຍກໍຂາດທຸນຕົວລະ ມັນເອົາສ່ຳຢູ່ເດ້ ສ່ວນຫຼາຍມັນກໍແຄ່ນັ້ນ. ໄດ້ບໍ່ ແສນແປດ ເຊັດໜຶ່ງ? ຫຶ? ແສນແປດ ແສນແປດ ເທົ່າໃດ? ຕົວນັ້ນ ຕົວນ້ອຍນະ 170,000. ປາຕົວໃຫຍ່ເດ້ ມັນກໍຫົວມັນສອງປາຍພຸ້ນບໍ? ຂຶ້ນໄດ໋ ນີ້ທາງນີ້ມັນສູງເນາະ ໄກ່ລອດເຂົ້າໄດ້ນີ້. ບໍ່ເປັນຫຍັງດອກ ໃຫ້ນ້ອງເພິ່ນນະ ເຫັນດິນນະ ມາຖົມໆໆໆ ເລາະ ມັນຕ້ອງເປັນຈັ່ງຊັ້ນ ເຫັນດິນມາຖົມໆໆໆ. ອັນນີ້ຊິໄວ້ເທກາງຄືນບໍ່? ຄືນກໍບໍ່ຢາກເຮັດປານໃດແລ້ວ ມັນບໍ່ຈຳເປັນນະ ດຽວເຮົາ ຫຼືວ່າໄວ້ເທກາງຄືນຊັ້ນດອກ. ແດດອັນນີ້ໄດ໋ ແດດມັນຮ້ອນ. ຄົນມັນຢາກຮ້າຍກັນ ມັນຮ້ອນຫຼາຍໆ. ກໍຄືຊິຕົກກໍບໍ່ຕົກ. ຕາຂ່າຍນີ້ວ່າ 20. ແพ้ແສງຕາບໍ່ ມັນແມ່ນ ບໍ່ເລື່ອງດອກ ຂີດນັ້ນຄື ເມື່ອຂີດເຊື່ອມ ຂີດເຈາະ ກໍຄືເຊື່ອມແຫຼະເນາະ. ມາຕັດ ຕາຂ່າຍນີ້ທີແລກວ່າ 40 ແມັດ ພີ່ນ້ອງເອີຍ ທີແລກວ່າ 40 ເນາະ ເຮົາຖາມນະ ມັນໄດ້ປະມານ 18 ຫຼືວ່າ 20 ແມັດ ໂຄ້ງໜຶ່ງຫັ້ນນະ. ບັດມາໃສ່ແລ້ວນີ້ມັນຕົກສະເລ່ຍຢູ່ປະມານ 31 ແມັດ ສອງໂຄ້ງ. ຕັດຫົວໂຄ້ງນະ ຕັດໃນຫົວປະຕູນີ້ເອົາເລີຍເດ້. 31 ແມັດ ມັນກໍຕົກຢູ່ປະມານໂຄ້ງລະ 10 16 ໂຄ້ງລະ 16 ແມັດ. ໂອ້ ວຽດຕົ້ມລາວຄັກຂະແໜງນີ້. ນີ້ແຫຼະ ວຽດຕົວະລາວແຫຼະບາດນີ້ ເພາະມັນເປັນຕາໜ່າງວຽດເດ້ ອັນນີ້ຕາຂ່າຍນີ້ ຕາຂ່າຍວຽດເນາະ. ເຮົາຖາມຢູ່ຮ້ານນະ ຫາກສ່ວນມາກມັນຊິເປັນແນວນີ້ໄດ໋ ພີ່ນ້ອງເອີຍ ຮ້ານພວກນີ້ນະເນາະ. ບໍ່ແມ່ນເວົ້າໃຫ້ເຂົາໄດ໋ ມັນຊິເປັນຈັ່ງຊີ້ ຄືກັນນະ ໝາກຈັບຄືກັນ ມັນວ່າ 100 ແມັດ ມັນວ່າ ມາແລ້ວມັນບໍ່ຮອດ ມັນໄດ້ແຕ່ 60 ໂຄ້ງໜຶ່ງໄດ້ແຕ່ 60 ແມັດເທົ່ານັ້ນ ຫຼຸດໄປຕັ້ງ 40 ແມັດນະ ເລິກອີ່ຫຼີ. ສຸດຍອດ ສຸດຍອດ. ງົວນະກໍມາຂີ້ໃສ່ໜ້າຫ້ອງນ້ຳ ມູນງົວ. ດຽວບໍ່ໄດ້ໄກເທື່ອນະ ໄອ້ຊ້ຳແລ້ວ ອີກຢ່າງສອງ ເຮັດເດີ ແມ່ນແທ້ໆ. ອ່ະ ຜູ້ໃດເຂົ້າມາເບິ່ງກໍເບິ່ງຄລິບຍາວໆໃຫ້ເດີພີ່ນ້ອງເອີຍເນາະ ເບິ່ງຄລິບຍາວໆໃຫ້ເດີ ເປັນກຳລັງໃຈໃຫ້ແດ່ເນາະ ຝາກກົດໄລກົດແຊໃຫ້ນຳ ເບິ່ງໂຄສະນາໃຫ້ນຳ. ຄືໂຈນກໍບໍ່ໄດ້ລັກຂອງໃຜເດີ ເອົາ ລາວກໍບອກຢູ່ ຊ່າງຫົວມັນ ເກີດອະໄລຂຶ້ນ? ນີ້ ຕຽງນະຕ້ອງມາໄວ້ນີ້ອັນໜຶ່ງ ໄວ້ວາງເຂົ້າຂອງເພິ່ນຢູ່ ຂອງຫຍັງນີ້ ເຈົ້າຂອງເຮືອນເພິ່ນໄດ້ເຮັດເອງລົງນີ້ນະ ຖາມອາປູນຄືເຫ່ຍເຮົາແລ້ວ ປີນແປງດອກໄຟເພິ່ນວ່າ ຫາກບໍ່ເກັບໃຫ້. ມັນຊິແປງເຮັດແນວໃດ ຄືຍັງຫ້ອຍຕົ້ນເຫຼັ້ນຢູ່ຄືເກົ່າ. ເອົາມາໃສ່ດອກງົວໂຄມບໍ່ປູນນີ້ ບໍ່ ເຮົານີ້ແຫຼະເພິ່ນແປງດອກໄຟເພິ່ນວ່າ. ເບິດພະລັງບໍ່? ໃຜ? ຫັ້ນແຫຼະ ຊ່າງຫົວມັນຫັ້ນແຫຼະ ຊ່າງອັນນ່າ ນອນວຽກທີ່ເບິດພະລັງ ຊ່າງຊ້ຳ. ຮຽບຮ້ອຍ ຈັກຂວດບໍ່? ຊື້ກິນເອງໄດ໋. ອັນນີ້ຈະເປັນເຫຼັກ ຊື້ກິນເອງ. ປົບແດດກ່ອນ ປົບແດດບໍ່? ຊິ 5 ໂມງແລ້ວຍັງແດດ ຢ້ານແດດນະ ຊ່າງກໍຢ້ານແດດຄືກັນເນາະ. ເອົາ ສະບາຍດີເດີ ສະບາຍດີ ອ້າວ ສະບາຍດີ ສະບາຍດີບ່າວແອນ. ຂີ້ຮ້າຍກໍຢ້ານແດດຢູ່ເດ້ ຢ້ານຄືກັນເນາະ ຢ້ານຄືກັນເດີ ໃຊ່ກັບຂ້ອຍ. ເອົາຜ້າໄປຂັງໄວ້ດູຕາເວັນ ຂັງຜ້າໃຫ້ເຮືອນບໍ່ມີອາກາດເຂົ້າ ແຮງເອົ້າເນາະ. ຫວາຍ ເຈົ້າຜູ້ທາງຫົວຂອງເຂົາ. ເພິ່ນເລີ່ມຈອດຕົວນີ້ແລ້ວບາດນີ້ ເອົາເຮັດລາວຕາກຜ້າຄັກໆໄດ້ນີ້. ໂອ້ຍ ໄທຕາກບໍ່ໄດ້ ບໍ່ໄດ້ ບໍ່ໄດ້ ລາວຕາກຜ້າ ຈັບລາວ ຈັບລາວ. ເວລາທີ່ຄົນລາວເພິ່ນໄປອັນທຳງານຢູ່ຝັ່ງໄທເດ້ ເວລາລົດເມເພິ່ນຊິຮອດໄຟແດງເດ້ ເພິ່ນກະເຕືອນວ່າ ຈັບລາວ ຈັບລາວ ນະ. ຜູ້ບໍ່ມີບັດເລີຍນະເນາະ. ໂອ້ ແບບວ່າບໍ່ໃຈພາສາລາວນີ້ວ່າ ຕຳຫຼວດຊິມາຈັບບໍ່ຫັ້ນນະ. ພໍຢາກໂດດລົດພຸ້ນແຫຼະເນາະ. ໂອ້ ຈັບລາວ ຈັບລາວເນາະ. ອັນທີ່ຈິງແລ້ວ ເອີ ຫ້າມລຸກໃນໝູ່ເລີຍ ຫ້າມລຸກໃນໝູ່ຫຼິ້ນເລີຍ. ອ່ະ ພີ່ນ້ອງເອີຍ ຊິປະມານນັ້ນເນາະ ເຂົ້າໄປຖ່າຍຂ້າງໃນກະ ບໍ່ມີຫຍັງຫຼາຍເດີ ຄລິບນີ້ເດີ ເພາະວ່າເຈົ້າຂອງເຮືອນບໍ່ຢູ່ເດ້. ຄັນເຈົ້າຂອງເຮືອນຢູ່ ເຮົາກໍຊິໃຫ້ແບບນີ້ແຫຼະ ທາງເພິ່ນ ແມ່ຮັກເພິ່ນສັ່ງເນາະ ຂົນດິນຂຸດດິນແຖວນີ້ແຫຼະ ເອົາໄປຖົມໃນເຮືອນ. ແຕ່ເບິ່ງຄັກແລ້ວ ມັນຊິໄດ້ຖົມເລາະຮົ້ວມານີ້ແຫຼະນີ້ ບໍ່ໃຫ້ມັນເປັນປ່ອງນີ້ເນາະ ມັນເປັນປ່ອງບ່ອນຕາຂ່າຍ. ສະຫຼຸບແລ້ວຕາຂ່າຍກໍບໍ່ພໍ ນ້ຳໝາກຈັບກໍບໍ່ພໍ. ພີ່ຄັບ ພີ່ຜູ້ໃຫຍ່ໃຈດີໃຈບຸນ ຕາຂ່າຍไม่พอนะครับ ลวดน้ำมาจับก็ไม่พอ ซื้อมาสองม้วน จะได้ซื้อมาเพิ่มตรงนั้นประมาณสัก 5 เมตร 5 เมตร 6 เมตรเนาะ เอามาใส่ฝั่งนู้น แต่ก็รอดูเหล็กก่อนว่าช่างเขาจะเชื่อมประตูจะพอไหมเหล็ก ດູກ່ອນເນາະ. ຂອບຄຸນ ຂອບຄຸນເດີ FC ທີ່ເຂົ້າເບິ່ງມາຊົມເນາະ. ຝາກກົດໄລ ກົດແຊ ກົດຕິດຕາມ ໃຫ້ຢູ່ດີມີແຮງ ຮັກແພງແບ່ງປັນກັນເດີພີ່ນ້ອງເດີ ເນາະ. ຊີ້ແຫຼະ ບຸນວາສະໜາຂອງຄົນເຮົາ. ບາງຄົນ FC ເພິ່ນກໍວ່າຢ່າພາໃຫ້ນ້ອງໄປທາງອື່ນເດີ ເຮືອນຍັງບໍ່ແລ້ວ ມີຫຍັງກໍເຮັດໃນເຮືອນ ກອກໆແກກໆ ຊ່ອຍກັນ ຊ່ອຍເກັບຊ່ອຍມ້ຽນ. ມັນແບບບໍ່ມີເງິນໃຊ້ພີ່ນ້ອງເອີຍ ມັນກໍເລີຍໄປ. ແລ້ວເບິ່ງມື້ນີ້ເຂົາຊິຈ້າງເທົ່າໃດ ຄັນໄປກໍດີ ຊິໄດ້ເງິນເທົ່າໃດບອກນີ້. ແຕ່ກໍເງິນມັນ ແບບເງິນຜູ້ຫຼັກຜູ້ໃຫຍ່ທີ່ວ່າຝາກມາຜູກແຂນນະ ກໍຍັງມີຢູ່ ກໍຍັງຢູ່ນຳບ່າວລາວແຫຼະ ເປັນຄົນຖືໄວ້ໃຫ້ ເກັບກຳໄວ້ໃຫ້ເນາະ. ກໍຕ້ອງໃຫ້ມັນຫານຳຫັ້ນແຫຼະເນາະ ຊິມາໃຊ້ແຕ່ເງິນນັ້ນ ຜູ້ຫຼັກຜູ້ໃຫຍ່ເພິ່ນຊ່ອຍເຂົ້າມາ ມັນກໍບໍ່ແມ່ນແຫຼະເນາະ. ມັນກໍຊິເບິດຄືເກົ່າແຫຼະ ໃຊ້ແຕ່ເງິນເກົ່າ ໃຊ້ບໍ່ຫານີ້ ມີເປັນລ້ານກໍເບິດເປັນລ້ານພຸ້ນແຫຼະ. ນັ່ງເວົ້າເອົານີ້ແຫຼະ ນັ່ງເວົ້າຢູ່ຜູ້ດຽວນີ້ແຫຼະ. ເອົາ ມາເທຄານຊ່າງຊິເບິ່ງນີ້. ຖ່າຍຄລິບບໍ່ນີ້? ຖ່າຍຄລິບແລ້ວ ນັ່ງເວົ້າຢູ່ນີ້ ໃຫ້ມັນຈົບ. ເບິ່ງໜ້າຕົວເອງບໍ່? ບໍ່ແລ້ວ ເບິ່ງເຮືອນພຸ້ນແຫຼະ ມັນຊິມາເບິ່ງເຈົ້າຂອງ. FC ບໍ່ໄດ້ຢາກເບິ່ງດອກ ຜູ້ຢາກເບິ່ງຊົມເຮືອນພຸ້ນ. ເພິ່ນຊົມເຮືອນງາມພຸ້ນ. ເອົາ ໄກ່ຄືເຂົ້າໄດ້ເນາະ ຊັ້ນເນາະ ມັນເຂົ້າທາງໃດເນາະນະ? ເຮືອນນ້ອງແຕ່ບໍ່? ເທົ່ານັ້ນບໍ່ໄດ້ມີຕາຂ່າຍເດ້. ເຮືອນປ້າປັນຍາພຸ້ນບໍ່? ນີ້ ຫຼັງບ້ານ. ບໍ່ໄປເດີ ບໍ່ໄປ ບໍ່ໄປ. ລຸງບໍ່ໄປ ໂຕຫາຫຼິ້ນຢູ່ຫັ້ນແຫຼະລຸງ. ໄປ ໄປ ໄປໄລ່ງົວ ໄປໄລ່ງົວ. ເອົາແລ້ວ ບໍ່ຢ້ານງົວເຕະງົວຊົນນະຕິ? ຄືກວ່າກ້າໃຫ້ໄປໄລ່ແທ້ ເບິ່ງນ້ອຍໆ ຮະ. ພີ່ນ້ອງກໍຊິໄດ້ຈົບຄລິບກັນບາດນີ້ ມັນຍາດ ມັນຍືດມັນຍາວແຫຼະ 20 ປາຍນາທີແລ້ວເນາະ. ຜູ້ໃດເຂົ້າມາເບິ່ງຈົບຄລິບກໍຄອມເມັນເຂົ້າມາບອກແດ່ເດີເນາະ ເປັນກຳລັງໃຈໃຫ້ແດ່. ຂອບຄຸນ ຂອບຄຸນສຳລັບ FC ຜູ້ທີ່ເຂົ້າມາເບິ່ງມາຊົມຕັ້ງແຕ່ຕົ້ນຈົນຈົບຄລິບເດີ. ມື້ນີ້ຊິໄດ້ເຫັນນັ້ນ ເຈົ້າຂອງບ້ານມັນຢູ່ບໍ່ ຫຼືວ່າຈັ່ງໃດ ກໍຖ້າລຸ້ນໄປນຳກັນ ຊິມາຈັກໂມງ ຫຼືດຳນາແລ້ວຜູ້ບໍ່ຈັກຈັ່ງຊິມາ ຫຼືວ່າຈັ່ງໃດ. ອັນນີ້ກໍດີ ເຫັນວ່າໄປນອນດຳນາຢູ່ພຸ້ນ ດຳນາແລ້ວຈັ່ງຊິມາບໍ່? ອ້າວ ຄືມາໄວແທ້ ແລ່ນຫຼົບໄປຫຼົບມາຢູ່.